ສະຫວັດດີຈ້າ ສະຫວັດດີຈ້າທຸກໆຄົນ ທັກທາຍຈາກລັດອາຣິໂຊນາ ສະຫະລັດອາເມລິກາຈ້າ. ທຸກຄົນ ຜົນຕວດເລືອດຂ້ອຍອອກມາແລ້ວເນາະ ກໍຜົນຕວດເລືອດເປັນໄປດ້ວຍດີເນາະ ແລ້ວກໍທີ່ຂ້ອຍບອກທຸກຄົນກ່ອນໜ້ານີ້ວ່າ ອັນໂຄລິສເຕີຣອຍຂ້ອຍຂຶ້ນໄປ 300 ກໍຄືແບບ ຂ້ອຍກໍລົດລົງມາເຫຼືອ 100 ກວ່າເນາະທຸກຄົນ ກໍຖືວ່າເປັນຂ່າວດີສຳລັບຜົນເລືອດເນາະ ແຕ່ວ່າເພິ່ນວ່າຂ້ອຍນັ້ນ ອອກຊີເຈນໃນປອດໜ້ອຍວ່າຊັ້ນ ເພິ່ນວ່າຄືຕັ້ງແຕ່ຂ້ອຍໄອຫັ້ນນະທຸກຄົນ ເພິ່ນວ່າອັນຫາຍໃຈບໍ່ອອກບໍ່ ໂນ່ນນີ້ນັ້ນຈັ່ງຊີ້ນະ ມັນເຮັດໃຫ້ແບບວ່າອອກຊີເຈນໃນປອດຂ້ອຍມັນໜ້ອຍຈັ່ງຊີ້ນະ ຂ້ອຍກໍພະຍາຍາມແບບຫາຍໃຈເຂົ້າອອກເລິກໆຈັ່ງຊີ້ນະ ຫາຍໃຈເຂົ້າເລິກໆຈັ່ງຊີ້ ເພື່ອໃຫ້ແບບວ່າອອກຊີເຈນໃນປອດຂ້ອຍຫຼາຍນັ້ນເອງເນາະທຸກຄົນ. ນີ້ຄືໝໍເພິ່ນບອກຂ້ອຍຫັ້ນນະ ກໍນອກນັ້ນກໍບໍ່ມີຫຍັງ ກໍລໍແຄ່ໄປເອັກຊະເລເບິ່ງປອດເນາະທຸກຄົນ ເພາະວ່າຢ່າງທີ່ຂ້ອຍບອກທຸກຄົນເນາະວ່າຂ້ອຍໄອຕັ້ງແຕ່ຢູ່ເມືອງໄທຈົນມານີ້ກໍຊິ ເດືອນນີ້ກໍຊິ 2 ເດືອນແລ້ວເນາະຈ້າທຸກຄົນ. ນັ້ນລະ ກໍເລີຍຊິຕ້ອງໄປເອັກຊະເລເບິ່ງອີກລອບໜຶ່ງເນາະ ເພື່ອຄວາມແນ່ໃຈເນາະວ່າບໍ່ມີຫຍັງຊີ້ນະ. ນັ້ນລະ ມາເຂົ້າເລື່ອງຂອງເຮົາດີກວ່າເນາະທຸກຄົນ. ຫຼາຍຄົນກໍຊິສົງໄສແລ້ວລະວ່າເນາະ ເອ ກັບໄທມັນໃຊ້ເງິນຫຼາຍ ໃຊ້ເງິນໜ້ອຍປານໃດຈັ່ງຊີ້ ຂ້ອຍກໍຊິມາເວົ້າສູ່ທຸກຄົນຟັງໃນຄລິບນີ້ເນາະທຸກຄົນ. ຄືແບບຂ້ອຍຊິເວົ້າແບບສ່ວນທີ່ສາມີໃຫ້ຂ້ອຍກໍແລ້ວກັນເນາະທຸກຄົນຈ້າ. ກໍຄືຂ້ອຍນີ້ກັບໄທສອງເທື່ອເອງເນາະ ຕັ້ງແຕ່ມາຢູ່ອາເມລິກາຈ້າ. ກໍສາມີເພິ່ນກໍຊິໃຫ້ເງິນຊີ້ນະ ໃຫ້ເງິນມາ ຫຼາຍຄົນຊິຢາກຮູ້ເລີຍວ່າໃຫ້ຫຼາຍປານໃດ. ກໍສາມີເພິ່ນຊິໃຫ້ເງິນຂ້ອຍມາ 1,000 ຫຼຽນຈ້າທຸກຄົນ ສຳລັບການກັບໄທເນາະ. 1,000 ຫຼຽນມັນກໍຊິແລກໄດ້ປະມານ 32,000 ເນາະທຸກຄົນ ປະມານນີ້ ກໍຄືບໍ່ເກີນນີ້ ກໍຄືແບບກ່ອນທີ່ຈະກັບເມືອງໄທຈັ່ງຊີ້ ເພິ່ນກໍຊິໄປທະນາຄານຊີ້ນະທຸກຄົນ ໄປກົດເອົາເງິນສົດມາເນາະ ກົດເອົາເງິນສົດມາ ກໍຄືແບ່ງກັນຄົນລະພັນຊີ້ນະທຸກຄົນ. ເວລາກັບໄທ ຜົວກັບເມຍກໍຄືແບ່ງກັນຄົນລະພັນ ຄົນລະ 1,000 ຫຼຽນນະທຸກຄົນ. ແຕ່ວ່ານອກເໜືອຈາກນັ້ນກໍຄືມີແບບ ມີບັດເຄຣດິດບໍ່ຈ້າທຸກຄົນ? ຂ້ອຍມີບັດເຄຣດິດໃບໜຶ່ງທີ່ຂ້ອຍພົກຕິດໂຕປະຈຳຊີ້ນະ ເວລາແບບອອກນອກປະເທດຈັ່ງຊີ້ເນາະ ແລ້ວກໍມີບັດເດບິດໜຶ່ງໃບສຳລັບກົດເງິນສົດຈັ່ງຊີ້ນະ. ກໍຄືສ່ວນນີ້ເປັນສ່ວນຂອງເງິນຄ່າໃຊ້ຈ່າຍໃນຄອບຄົວ ຂອງສາມີກັບຂ້ອຍນັ້ນເອງຈ້າ. ກໍຄືຖ້າມັນຈຳເປັນຕ້ອງໃຊ້ກໍຄືແບບກົດມາໃຊ້ໄດ້ຈັ່ງຊີ້ນະ. ກໍແລ້ວກໍຊິມີສ່ວນເງິນສ່ວນໂຕຂອງຂ້ອຍເອງທີ່ຂ້ອຍເກັບຈັ່ງຊີ້ນະທຸກຄົນ. ທຸກຄົນວ່າຫຼາຍບໍ່? ສາມີໃຫ້ 1,000 ຂ້ອຍວ່າຫຼາຍເດ້ເນາະ ສຳລັບການໄປຢູ່ໄທແບບຢູ່ບ້ານບໍ່ກີ່ມື້ຈັ່ງຊີ້ນະ ນຶກອອກບໍ່ຈ້າ? ແຕ່ວ່າຊ່ວງວ່າງຫັ້ນນີ້ແມ່ຂ້ອຍເສຍເນາະ ຂ້ອຍກໍຊິໃຊ້ເງິນຫຼາຍແດ່ຈັກໜ່ອຍຈັ່ງຊີ້ນະ. ຫຼາຍຄົນກໍຊິ ແລ້ວແຕ່ຄົນຊິຄິດເນາະຈ້າທຸກຄົນ ແຕ່ສຳລັບຂ້ອຍກໍຄື 1,000 ກໍຄືເພິ່ນກໍໃຫ້ເຮົາຫຼາຍແລ້ວ ແຖມມີບັດເຄຣດິດ ແລ້ວກໍມີບັດເດບິດອີກເນາະທຸກຄົນ ແບບໄວ້ໃຊ້ແບບສຸກເສີນຊີ້ນະ. ຢ່າງຂ້ອຍເຄີຍໃຊ້ບັດເຄຣດິດເທື່ອສອງເທື່ອ ເວລາແບບໂຫຼດກະເປົາຈັ່ງຊີ້ນະທຸກຄົນ ກະເປົາຂ້ອຍນ້ຳໜັກເກີນຊີ້ ຕ້ອງຈ່າຍເດ້ທຸກຄົນ ຈ່າຍເພີ່ມນະ ສະໜາມບິນໄທເຮົານະ ມັນຕ້ອງຈ່າຍເພີ່ມຫຼັກ 2-3 ພັນຊີ້ນະ ກະເປົາຂ້ອຍມັນໃບໃຫຍ່ເນາະ. ເວລາກັບໄທຈັ່ງຊີ້ກໍຄືແບບ ເອົາກະເປົາໃບໃຫຍ່ໄປຈັ່ງຊີ້ນະ ເພາະວ່າເຮົາໃສ່ຫຍັງໄປກໍໄດ້ຈັ່ງຊີ້ນະ ທຸກຄົນນຶກອອກບໍ່? ແບບໃສ່ແບບເຕັມທີ່ຈັ່ງຊີ້ນະ ຂອງຊົງຂອງໃສ່ ເສື້ອຜອກເສື້ອຜ້າໃສ່ໄປ ນັ້ນລະ ກໍ ການໄປເມືອງໄທແຕ່ລະເທື່ອກໍໃຊ້ເງິນຂ້ອນຂ້າງທີ່ຈະຫຼາຍເນາະທຸກຄົນ ຊຶ່ງຂ້ອຍຖືເງິນສົດ ເງິນສົດເດີຈ້າທຸກຄົນ ເງິນສົດຕິດຕົວຂ້ອຍປະມານແສນກວ່າຈ້າທຸກຄົນ ສຳລັບການກັບໄທແຕ່ລະຄັ້ງເນາະ ແຕ່ລະຄັ້ງ ແຕ່ວ່າສາມີນັ້ນເພິ່ນຊິໃຫ້ຂ້ອຍແຄ່ 1000 ຫຼຽນເທົ່ານັ້ນຊີ້ນະ ຄືແບບເພິ່ນຊິໃຫ້ຂ້ອຍແຄ່ນີ້ ແລ້ວກໍເພິ່ນກໍຊິເອົາ 1000 ຊີ້ນະ ແບ່ງກັນຊີ້ນະ ຄົນລະ 1000 ຫຼຽນ ແຕ່ວ່າຂ້ອຍກໍຊິ ຢ່າງທີ່ບອກນະຈ້າ ຂ້ອຍກໍຊິມີເງິນສ່ວນໂຕທີ່ຂ້ອຍເກັບຈັ່ງຊີ້ນະ ເກັບມາຈັ່ງຊີ້ນະ ຊຶ່ງຢູ່ແລ້ວເຮົາກັບໄທເນາະທຸກຄົນ ມັນຕ້ອງໃຊ້ເງິນ ໃສຊິໃຫ້ພໍ່ໃຫ້ແມ່ເນາະ ໃສຊິຊື້ຢູ່ຊື້ກິນຊື້ຢາກເວລາເຮົາຢູ່ບ້ານຈັ່ງຊີ້ນະທຸກຄົນ ຊຶ່ງສຳລັບຂ້ອຍລະ ຂ້ອຍຮູ້ສຶກວ່າ ຖ້າຂ້ອຍຖືເງິນຫຼັກແສນແລ້ວ ມັນແບບ ມັນອຸ່ນໃຈ ເງິນສົດນະທຸກຄົນ ນຶກອອກບໍ່ຈ້າ? ຄືແບບມັນອຸ່ນໃຈ ເຮົາແບບບໍ່ຕ້ອງກັງວົນວ່າເຮົາຊິໄປແລກເງິນ ຫຼືວ່າເຮົາຊິໄປກົດເງິນເພີ່ມຊີ້ນະ ຄືແບບເຮົາມີຢູ່ໃນມື ມີຢູ່ໃນມືແລ້ວແບບຫຼັກແສນຊີ້ນະທຸກຄົນ ຫຼັກ 100,000 ເນາະ ບໍ່ໄດ້ເກີນນີ້ດອກຈ້າທຸກຄົນ ເງິນສົດທີ່ຂ້ອຍຖືນັ້ນ ແບບຕອນທີ່ຊ່ວງຂ້ອຍກັບໄທ ຂ້ອຍກໍຊິຖືປະມານນີ້ ປະມານນີ້ 100,000 ເນາະ ແສນກວ່າ ແສນຊີ້ນະ ສ່ວນມາກກໍຊິແສນກວ່າລະ 110,000 20,000 ຊີ້ນະທຸກຄົນ ກໍຄືປະມານນີ້ ກໍຄືມີແບບ ມີຕິດໂຕໄວ້ຈັ່ງຊີ້ນະ ແບບມັນອຸ່ນໃຈ ເວລາເຮົາຊິເຮັດຫຍັງກໍແລ້ວແຕ່ ເຮົາແບບວ່າບໍ່ຕ້ອງມາກັງວົນເລື່ອງເງິນເລື່ອງທອງຊີ້ນະ ເຮົາມີແບບໃນກະເປົາ ເຮົາມີໃນພັອກເກັດເຮົາແລ້ວຈັ່ງຊີ້ ເຮົາສາມາດຈົກອອກມາໃຊ້ຍາມໃດກໍໄດ້ຈັ່ງຊີ້ນະ ຫຼາຍຄົນອາດຈະວ່າໜ້ອຍ ຫຼືວ່າຫຼາຍກໍແລ້ວແຕ່ເນາະ ແຕ່ສຳລັບຂ້ອຍກໍຄືແບບ ກໍຫຼາຍຢູ່ຈັ່ງຊີ້ນະ ຖືເງິນ 100,000 ຊີ້ນະ ຢູ່ບ້ານນອກເຮົາເນາະ ກໍຖືວ່າຫຼາຍສຳລັບຂ້ອຍຈັ່ງຊີ້ນະ ແລ້ວກໍ ແລ້ວມັນກໍເປັນເງິນທີ່ຂ້ອຍເກັບສະສົມມາຈັ່ງຊີ້ນະ ເວລາໄປໄທຈັ່ງຊີ້ ເຮົາກໍຈະໄດ້ໃຊ້ເງິນສ່ວນນີ້ ເງິນສ່ວນທີ່ເຮົາເກັບມາ ເຮົາກໍບໍ່ໄດ້ຕ້ອງຂໍແບບຜົວເພີ່ມຈັ່ງຊີ້ນະ ແຕ່ວ່າລອບທີ່ແລ້ວ ມັນບໍ່ມີພໍດອກຈ້າທຸກຄົນ ເອົາເວົ້າງ່າຍໆ ເອົາອີ່ຫຼີ ເວົ້າກໍເວົ້າແລ້ວເນາະທຸກຄົນ ມັນບໍ່ພໍຈ້າທຸກຄົນ ສາມີກໍໃຫ້ເງິນຂ້ອຍເພີ່ມອີກເດ້ທຸກຄົນ ສຳລັບ 110,000 120,000 ຊີ້ບໍ່ພໍເດ້ ສາມີໃຫ້ຕື່ມອີກເດ້ທຸກຄົນ ເວລາແບບມາຫາຂ້ອຍຢູ່ບ້ານຊີ້ນະ ເພິ່ນກໍຊິຖາມວ່າເງິນເບິດຫຼືຍັງຊີ້ນະ ຂ້ອຍກໍວ່າ ເອີ ເຫຼືອສ່ຳນີ້ ເພິ່ນກໍວ່າ ເອີ ດຽວເພິ່ນຊິກົດມາໃຫ້ເພີ່ມຊີ້ ກໍຄືແບບ ມັນກໍດີໝ່ອງນີ້ຈ້າທຸກຄົນ ນຶກອອກບໍ່? ຄືແບບ ສາມີກໍແບບວ່າຊັບພອດເຮົານັ້ນນະ ເວົ້າງ່າຍໆ ເວລາກັບໄທເນາະ ເພິ່ນກໍຊິຮູ້ຢູ່ດອກວ່າເຮົາແບບຈຳເປັນທີ່ຕ້ອງໃຊ້ເງິນຫຼາຍຈັ່ງຊີ້ນະ ເວລາກັບໄທເນາະ ໃຫ້ພໍ່ໃຫ້ແມ່ ມັນຕ້ອງໃຫ້ຢູ່ແລ້ວຈ້າທຸກຄົນ ບໍ່ມີຊິແບບວ່າໄປແບບມືເປົ່າ ບໍ່ໄດ້ໃຫ້ຈັ່ງຊີ້ນະທຸກຄົນ. ຄືກັບໄທຢ່າງໜ້ອຍຄ່າໃຊ້ຈ່າຍລວມໆນີ້ກໍຄືເຄິ່ງລ້ານທຸກຄົນ ເຄິ່ງລ້ານເນາະ ຢ່າງຕ່ຳເລີຍທຸກຄົນ ກໍຄືລວມເນາະ ລວມພວກຄ່າເຄື່ອງບອກເຄື່ອງບິນນຳຊີ້ນະ ແລ້ວກໍເງິນສ່ວນໂຕອີກຈັ່ງຊີ້ນະທຸກຄົນ ຄ່າໃຊ້ຈ່າຍຈັ່ງຊີ້ ກໍຄືລາວໆເຄິ່ງລ້ານເນາະ ມັນກໍຫຼາຍເດ້ທຸກຄົນ ມັນບໍ່ແມ່ນໜ້ອຍເນາະ ແຕ່ວ່າ ເຮົາກໍມີເງິນຊີ້ນະທຸກຄົນ ແບບວ່າມີເງິນເກັບຂອງເຮົາເອງຊີ້ ເຮົາກໍແບບບໍ່ໄດ້ເດືອດຮ້ອນສາມີມາກມາຍຈັ່ງຊີ້ນະ ນັ້ນລະຄວາມໝາຍຂ້ອຍນະ ຄັນແບບພໍບໍ່ພໍກໍບອກສາມີອີກເທື່ອໜຶ່ງຊີ້ນະ ວ່າເງິນເຮົາແບບພໍບໍ່ຈັ່ງຊີ້ນະ ແຕ່ວ່າສາມີກໍບໍ່ໄດ້ວ່າຫຍັງດອກ ແຕ່ຖາມນະ ເພິ່ນຊິມັກຖາມວ່າ ເງິນເທີເບິດຫຼືຍັງຊີ້ນະ ຖ້າເບິດກໍຄືເພິ່ນຊິເອົາມາໃຫ້ເພີ່ມຊີ້ນະທຸກຄົນ. ນັ້ນກໍຄືສາມີຂ້ອຍ ແຕ່ວ່າຄົນລະ 1000 ເນຍ ທີ່ເພິ່ນໃຫ້ຂ້ອຍເວລາກັບໄທ ກັບໄທຕອນປີໃໝ່ ເພິ່ນກໍໃຫ້ຂ້ອຍ 1000 1000 ຫຼຽນ ກັບຊ່ວງທີ່ແມ່ປ່ວຍ ຫຼືວ່າແມ່ເສຍເນຍ ເພິ່ນກໍໃຫ້ 1000 ຫຼຽນ ແຕ່ວ່າເຮົາກໍມີເງິນແບບສ່ວນໂຕຂອງເຮົາຢູ່ແລ້ວ ທີ່ເຮົາເກັບຈັ່ງຊີ້ນະທຸກຄົນ ນຶກອອກບໍ່ຈ໊ະ? ກໍຢ່າງທີ່ຂ້ອຍບອກເນາະ ກໍຄືຫຼັກແສນຈ້ະ 110,000 120,000 ປະມານນີ້ ທີ່ຂ້ອຍແບບຖືຕິດໂຕໄປຊື້ນັ້ນຊື້ນີ້ຈັ່ງຊີ້ນະ ຄ່າໃຊ້ຈ່າຍທຸກຄົນ. ເວລາກັບໄທນະ ຕໍ່ໃຫ້ມີເງິນຫຼາຍປານໃດ ມັນກໍບໍ່ພໍອີ່ຫຼີເດ້. ທຸກຄົນເປັນຄືຂ້ອຍບໍ່? ແບບວ່າພໍກັບໄທນີ້ ຄ່າໃຊ້ຈ່າຍມັນຫຼາຍແມ່ນບໍ່ທຸກຄົນ? ທຸກຢ່າງເຮົາກໍໃຊ້ເງິນເບິດຈັ່ງຊີ້ນະ. ແມ້ແຕ່ເຮົາຢູ່ບ້ານເອງເນາະ ເຮົາກໍຕ້ອງຊື້ແນວຢູ່ແນວກິນແນວຢາກຕ້ອນຄອບຄົວເຮົາຈັ່ງຊີ້ນະ ເວລາເຮົາກັບ ເພາະວ່າເຮົາດົນໆເຮົາກັບເທື່ອໜຶ່ງເນາະ. ນັ້ນລະ ກໍຫຼາຍຢູ່ນະທຸກຄົນ ເວລາກັບໄທແຕ່ລະເທື່ອ ມີແຕ່ຄ່າໃຊ້ຈ່າຍ. ແລ້ວຮອບທີ່ຜ່ານມານີ້ ທີ່ຂ້ອຍກັບໄທຊ່ວງທີ່ແມ່ເສຍ ກໍຄືແບບໂຊກດີແດ່ຈັກໜ່ອຍທີ່ແບບຄ່າຕົ໋ວເຄື່ອງບິນບໍ່ແພງປານໃດ ເພາະວ່າໄປສາຍການບິນຟີລິບປິນເນາະ. ແຕ່ວ່າດີຢ່າງໜຶ່ງ ເສຍຢ່າງໜຶ່ງ ກໍຄືກະເປົາຈ້າທຸກຄົນ ກະເປົາແບບບໍ່ມານຳຄົນຊີ້ນະ. ຄົນໄປຮອດໄທແລ້ວ ແຕ່ກະເປົາບໍ່ມາ ກໍຄືແບບສາຍການບິນຫ່ວຍແຮງຈ້າທຸກຄົນ ສາຍການບິນຟີລິບປິນ ກໍຄືຫ່ວຍແຮງ ແບບບໍ່ຕາມກະເປົາໃຫ້ ຂະໜາດຂ້ອຍກັບສາມີແບບຢືນບອກຢູ່ນັ້ນເດ້ວ່າ ຊິໄດ້ກະເປົາບໍ່ ຈັ່ງຊີ້ນະ. ເພາະວ່າກ່ອນທີ່ຈະລົງເຄື່ອງ ພວກຂ້ອຍກໍຖາມແລ້ວວ່າ ກະເປົາຊິມານຳບໍ່? ຖ້າບໍ່ມາ ພວກຂ້ອຍກໍຊິຍ່າງໄປເອົາກະເປົາຢູ່ສາຍພານຊີ້ນະທຸກຄົນ ນຶກອອກບໍ່? ຖ້າເຂົາບໍ່ເອົາມາໃຫ້ຈັ່ງຊີ້ນະ ເພາະວ່າເຮົາລົງເຄື່ອງສາຍການບິນ ອີກສາຍການບິນໜຶ່ງ ເພິ່ນຊິບອກເຮົາວ່າ ຕ້ອງໄປຮັບກະເປົາເດີ ເພິ່ນວ່າຈັ່ງຊີ້ນະ. ແຕ່ວ່າພໍເຮົາມາຖາມແບບຄົນທີ່ມາລໍຮັບເຮົາຕົງປະຕູທາງອອກ ຊິໄປຂຶ້ນເຄື່ອງອີກໜຶ່ງ ເພິ່ນວ່າບໍ່ຕ້ອງເປັນຫ່ວງເລື່ອງກະເປົາຈັ່ງຊີ້ນະ. ນັ້ນລະ ມັນກໍເລີຍມີບັນຫາເລື່ອງກະເປົາ ສາຍການບິນກໍບໍ່ໄດ້ຖືກມາກມາຍດອກທຸກຄົນ ແຕ່ກໍຖືກນິດໜຶ່ງຊີ້ນະ. ມັນກໍເຊບເງິນໄດ້ຫຼາຍເຕີບຢູ່ ແຕ່ວ່ານັ້ນລະທຸກຄົນ ກະເປົາກໍບໍ່ໄດ້ ຄືຈັ່ງຂ້ອຍວ່າມັນກໍເປັນຕາສູນຊີ້ນະ. ຂ້າວຂອງເຄື່ອງໃຊ້ ພວກຢາເຢີອີ່ຫຍັງ ຂ້ອຍກໍຢູ່ໃນກະເປົາຈັ່ງຊີ້ເບິດທຸກຄົນ. ຂ້ອຍໄປຢູ່ບ້ານແບບອາທິດໜຶ່ງ ແບບເສື້ອຜ້າກໍບໍ່ມີໃສ່ ຢາກໍບໍ່ມີກິນຊີ້ນະ. ມັນກໍເສຍໄປຕົງນີ້ ກໍຄືຖ້າໄປໃສຮອບໜ້າກໍຄົງຊິເອົາກະເປົາໃບເລັກໄປຈ້າທຸກຄົນ ຂຶ້ນເຄື່ອງ ຫິ້ວຂຶ້ນເຄື່ອງໄປນຳເລີຍ ແລ້ວກໍບໍ່ຕ້ອງມາຈ່າຍຄ່າກະເປົານ້ຳໜັກເກີນ ເວລາເຮົາບິນໄປໃສມາໃສໃນເມືອງໄທຈັ່ງຊີ້ ມັນກໍຊິໂອເຄກວ່ານະທຸກຄົນ ນຶກອອກບໍ່? ຂ້ອຍຈ່າຍຕະຫຼອດເດ້ ຊ່ວງປີໃໝ່ຂ້ອຍກໍຈ່າຍ 2000 ກວ່າ ຊ່ວງຫວ່າງຫັ້ນກໍຈ່າຍ 2000 ຄືກັນ ຄ່າກະເປົາທີ່ນ້ຳໜັກເກີນນະທຸກຄົນ. ສຸດຍອດເນາະ ກັບໄທແຕ່ລະເທື່ອ ມີແຕ່ຄ່າໃຊ້ຈ່າຍຈ້າ. ເອົາເປັນວ່າຄລິບນີ້ກະຝາກໄວ້ພຽງເທົ່ານີ້ເນາະທຸກຄົນ. ຂໍໃຫ້ທຸກຄົນດູແລສຸຂະພາບກາຍ ສຸຂະພາບໃຈ ແລະກະຂໍໃຫ້ໂຊກດີ ຮ່ຳລວຍ ຕ້ອນຮັບປີໃໝ່ເນາະຈ້າ. ພໍ້ກັນໃໝ່ຄລິບໜ້າ ຄລິບນີ້ຂ້ອຍລາໄປແລ້ວຈ້າ. ບາຍບາຍ.